ସମସ୍ତଙ୍କୁ ନମସ୍କାର, ଜୟ ଜଗନ୍ନାଥ। ଚାଲନ୍ତୁ ଆଜି ଆମେ ଡିସ୍କସ୍ କରିବା ଲୁଇସ୍ ଥର୍ଷ୍ଟନଙ୍କର ଥିଓରି, ଯାହାକି ସିଟେଟ୍ ଏକ୍ଜାମ୍ ପଏଣ୍ଟ ଅଫ୍ ଭ୍ୟୁରୁ ବହୁତ ଇମ୍ପୋର୍ଟାଣ୍ଟ। ଯେଉଁମାନେ ପୂର୍ବ କ୍ଲାସ୍ ଗୁଡ଼ିକୁ ଦେଖିନାହାନ୍ତି, ପ୍ଲେଲିଷ୍ଟକୁ ଯାଇ ଦେଖିପାରିବେ। ଚାଲନ୍ତୁ ଡେରି ନକରି କ୍ଲାସ୍ଟିକୁ ଆରମ୍ଭ କରିବା। ଠିକ୍ ଅଛି। ପ୍ରଥମେ ତ ଦେଖ ଲୁଇସ୍ ଥର୍ଷ୍ଟନଙ୍କ ବିଷୟରେ ଜାଣିବା ଯେ ଲୁଇସ୍ ଥର୍ଷ୍ଟନ ସେ କୋଉଠିକାର ସାଇକୋଲୋଜିଷ୍ଟ, ସେ ହେଉଛି ଆମେରିକା। କେଉଁଠି? ଆମେରିକାନ୍, ବୁଝିଲା। ଆମେରିକାରୁ ହିଁ ସେ ବିଲଙ୍ଗସ୍ କରନ୍ତି। ତାପରେ ସେ କ'ଣ ଗୋଟେ ଏକ ପ୍ରକାର ଜଣେ ସାଇକୋଲୋଜିଷ୍ଟ ମାନେ ମନୋବୈଜ୍ଞାନିକ। ଠିକ୍ ହେଲା। ସେ କ'ଣ ଦେଇଥିଲେ ଥିଓରି? ଗ୍ରୁପ୍ ଫ୍ୟାକ୍ଟର ଥିଓରି, ବୁଝିଲା। ଯେଉଁଟା ଆମେ ପଢ଼ିବା ବର୍ତ୍ତମାନ ସେଇଟା ହେଲା ଗ୍ରୁପ୍ ଫ୍ୟାକ୍ଟର ଥିଓରି, ବା ତାକୁ ଆଉ କ'ଣ କୁହାଯିବ? ପ୍ରାଇମେରୀ ମେଣ୍ଟାଲ୍ ଆବିଲିଟି। ଯେଉଁ ପ୍ରାଇମେରୀ ମେଣ୍ଟାଲ୍ ଆବିଲିଟି PMA, ସେ କେତେ ପ୍ରକାର କହିଥିଲେ? 7 ପ୍ରକାର। ଯେଉଁ ପ୍ରାଇମେରୀ ମେଣ୍ଟାଲ୍ ଆବିଲିଟିରେ 7ଟା ହିଁ ସେ ଦର୍ଶାଇଥିଲେ, ବୁଝିଲା। ତାପରେ ଆମେ ଗୋଟେ ଗୋଟେ କରି ଭଲ ଭାବେ ବିସ୍ତୃତ ଭାବେ ଆଲୋଚନା କରିବା। ଠିକ୍ ଅଛି। ଦେଖ, ପ୍ରାଇମେରୀ ମେଣ୍ଟାଲ୍ ଆବିଲିଟି ଯେଉଁ କହିଥିଲି 7ଟା, ସେ 7ଟା କ'ଣ ଦେଖ। ପ୍ରଥମ ଅଛି ଭର୍ବାଲ୍ କମ୍ପ୍ରେହେନ୍ସନ୍। କ'ଣ? ଭର୍ବାଲ୍ କମ୍ପ୍ରେହେନ୍ସନ୍। ସେକେଣ୍ଡରେ ଅଛି ମେମୋରି ଆବିଲିଟି। ଥାର୍ଡ଼ରେ ଅଛି ସ୍ପେସିଆଲ୍ ଆବିଲିଟି। ଫୋର୍ଥରେ ଅଛି ନ୍ୟୁମେରିକାଲ୍ ଆବିଲିଟି। ଫିଫ୍ଥରେ ଅଛି ୱାର୍ଡ଼ ଫ୍ଲୁଏନ୍ସି। ସିକ୍ସଥରେ ଅଛି ରିଜନିଂ ଆବିଲିଟି। ସାତରେ ଅଛି ପରସେପଚୁଆଲ୍ ସ୍ପିଡ୍ ଆବିଲିଟି, ବୁଝିଲା। ଆଉ ଥରେ କହିଛି, ଫାଷ୍ଟ ଅଛି ଭର୍ବାଲ୍ କମ୍ପ୍ରେହେନ୍ସନ୍, ସେକେଣ୍ଡରେ ଅଛି ମେମୋରି ଆବିଲିଟି, ଥାର୍ଡ଼ରେ ଅଛି ସ୍ପେସିଆଲ୍ ଆବିଲିଟି, ଫୋର୍ଥରେ ଅଛି ନ୍ୟୁମେରିକାଲ୍ ଆବିଲିଟି, ଫାଇଭ୍ରେ ଅଛି ୱାର୍ଡ଼ ଫ୍ଲୁଏନ୍ସି, ସିକ୍ସଥରେ ଅଛି ରିଜନିଂ ଆବିଲିଟି, ସେଭେନ୍ଥରେ ହେଉଛି ପରସେପଚୁଆଲ୍ ସ୍ପିଡ୍ ଆବିଲିଟି। ଠିକ୍ ଅଛି। ତାପରେ ଆମେ ଦେଖିବା ଯେ ପ୍ରତ୍ୟେକ ଗୋଟେ ଗୋଟେ କରି ଆବିଲିଟିକୁ ଡିସ୍କସ୍ କରିବା, ବୁଝିଲା। ପ୍ରଥମେ ଆସୁଛି ଦେଖ ଭର୍ବାଲ୍ କମ୍ପ୍ରେହେନ୍ସନ୍। ତୁମେ ଜାଣିଥିବ ଭର୍ବାଲ୍ ୱାର୍ଡ଼ ଆସିଲା ମାନେ ଏଇଟା ହେଉଛି ଆମର ସ୍ପିକିଂ ରିଲେଟେଡ୍, ବୁଝିଲା। ଯାହା ବି କିଛି ଆମର ସ୍ପିକିଂ ରିଲେଟେଡ୍ ଆସୁଛି ସେ ହେଉଛି ଭର୍ବାଲ୍ କମ୍ପ୍ରେହେନ୍ସନ୍, ଭର୍ବାଲ୍ ରିଲେଟେଡ୍, ବୁଝିଲା। କମ୍ପ୍ରେହେନ୍ସନ୍ ମାନେ ଆମେ ଜାଣୁଛେ ଅଣ୍ଡରଷ୍ଟାଣ୍ଡିଂ, ବୁଝିଲା। ଆମର ଗୋଟେ ଜିନିଷ ଉପରେ କେତେ ଅଣ୍ଡରଷ୍ଟାଣ୍ଡିଂ ଅଛି ସେଇଟା ଆମେ କେମିତି ଜାଣିବା? ଯେ ଭର୍ବାଲ୍ କମ୍ପ୍ରେହେନ୍ସନ୍ ଥ୍ରୁରେ ଜାଣିପାରିବା। ଯେ ଗୋଟେ ଲୋକମାନଙ୍କର ଭର୍ବାଲ୍ କମ୍ପ୍ରେହେନ୍ସନ୍ ପୁରା ହାଇ ଥାଏ, ବୁଝିଲା। ଧରୁଣୁ କିଛି ଗୋଟେ ଟପିକ୍ ଦଉ, ସେ ଫଟାଫଟ ସେଇ ବିଷୟରେ ଅଣ୍ଡରଷ୍ଟାଣ୍ଡିଂ ବହୁତ ଇଜିଲି କରିଦେଇ ପାରନ୍ତି, ବୁଝିଲା। ଯେ କୁହାଯିବ ଲାଙ୍ଗୁଏଜ୍ ଅଣ୍ଡରଷ୍ଟାଣ୍ଡିଂ, ଇଏ ହେଉଛି ଭର୍ବାଲ୍ କମ୍ପ୍ରେହେନ୍ସନ୍। କିଛି ବି ମାନେ କୌଣସି ବି ଟପିକ୍ ଦିଅ, ସେମାନେ କ'ଣ ଫଟାଫଟ ତାକୁ ବୁଝିଦେବେ, ସେଇଟା ହେଉଛି ଭର୍ବାଲ୍। ସେ ତାଙ୍କର ଆବିଲିଟି ଗୋଟେ ଥାଏ, କ'ଣ? ଭର୍ବାଲ୍ କମ୍ପ୍ରେହେନ୍ସନ୍ ଆବିଲିଟି, ବୁଝିଲା। ଫର୍ ଏକ୍ଜାମ୍ପଲ୍ ଗୋଟେ ପାସେଜ୍ ଆମେ ଦେବା, ବୁଝିଲା। ଗୋଟେ ପାସେଜ୍ଟେ ଦେବା, ବୁଝିଲା। ସେ ପାସେଜ୍ଟା କହିବା ଯେ ଜଣଙ୍କର ତାର ମିନିଂ ବୁଝାଅ, ଯେ ପାସେଜ୍ରୁ ତୁମେ କ'ଣ ଜିଷ୍ଟ ବାହାର କଲ, ବୁଝିଲା। ଯାହାଙ୍କର ଅଣ୍ଡରଷ୍ଟାଣ୍ଡିଂ ଲେଭେଲ୍ ଥିବ, ଅଣ୍ଡରଷ୍ଟାଣ୍ଡିଂ ପାୱାର ଯାହାର ଅଧିକା ହିଁ ଥିବ, ସେମାନେ କ'ଣ ଫଟାଫଟ କ'ଣ କରିବେ? ସେ ପାସେଜ୍ଟାକୁ ବୁଝିଦେବେ, ବୁଝିଲା। ସେଇଟା ହେଲା ଭର୍ବାଲ୍ କମ୍ପ୍ରେହେନ୍ସନ୍। ଏଇଭଳି ଆବିଲିଟି ଜଣଙ୍କର ଥାଏ, ବୁଝିଲା। ତାପରେ ଆସିଲା ମେମୋରି ଆବିଲିଟି। ମେମୋରି ଆବିଲିଟି କ'ଣ? ତୁମେ ଜାଣିଥିବ ମେମୋରି ମାନେ କିଛି ଗୋଟେ ଜିନିଷକୁ ମନେ ରଖିବା ଆବିଲିଟି ଜଣଙ୍କର ଥିବ। ଯେ ରିମେମ୍ବର ପାୱାରଟା ଅଧିକା ହିଁ ଥିବ ତାଙ୍କର, ଯେ ମନେ ରଖିବା ଶକ୍ତିଟା, ବୁଝିଲା। କେମିତି? ଯେ ଗୋଟେ ପରୀକ୍ଷା ହେବ, ଫଟାଫଟ ସେ କ'ଣ କରିବେ? ଧର ଏକ୍ଜାମ୍ ଗୋଟେ ହେବ, ସେ କ'ଣ ଲର୍ଣ୍ଣିଂ କିଛି ରିମେମ୍ବର କରିଦେଲେ, ବା ମେମୋରି ଆବିଲିଟି ତା'ର କ'ଣ ଅଛି, ଯେହେତୁ କି ସେ ପରୀକ୍ଷାରେ କ'ଣ କରିପାରିଲେ, କିଛି ଗୋଟେ ଜିନିଷକୁ ଯେଉଁଟା ମେମୋରି ରିଲେଟେଡ଼୍ ପରୀକ୍ଷାକୁ ସେ କ'ଣ ପାସ୍ କରିଗଲେ ବହୁତ ଇଜିଲି, ବୁଝିଲା। ତାଙ୍କର ରିମେମ୍ବର ପାୱାରଟା ବହୁତ ହାଇ ଥାଏ, ବୁଝିଲା, ଯେଉଁଟା ମେମୋରି ଆବିଲିଟି, ବୁଝିଲା। ତାପରେ ଆମେ ଦେଖିଲା ସ୍ପେସିଆଲ୍ ଆବିଲିଟି। ସ୍ପେସିଆଲ୍ ମାନେ ମୁଁ କହିଥିଲି ଯେମିତି ହାୱାର୍ଡ଼ ଗାର୍ଡେନଙ୍କର ଇଏ ବି ଗୋଟେ ଆବିଲିଟି ଥିଲା ଇଣ୍ଟେଲିଜେନ୍ସର, ଯେ ସ୍ପେସିଆଲ୍ ଇଣ୍ଟେଲିଜେନ୍ସ ତାଙ୍କର ଯେମିତି ଥିଲା। ସ୍ପେସିଆଲ୍ ମାନେ ଇମେଜକୁ ନେଇନା ଯାହା ବି ହେଇପାରିବ, ସେ ହେଲା ସ୍ପେସିଆଲ୍ ଆବିଲିଟି। ଯେ କିଛି ଜଣଙ୍କର ପେଣ୍ଟର କଥା କୁହ, ଫର୍ ଏକ୍ଜାମ୍ପଲ୍ ଗୋଟେ ପେଣ୍ଟର, ସେ କ'ଣ କରିବ? କିଛି ଗୋଟେ ଚିତ୍ରକୁ ଦେଖିଦେବ, ମନରେ ଭାବିଦେବ, ତାପରେ ସେ କ'ଣ କରିବ? ପ୍ରାକ୍ଟିକାଲି ସେ ଚିତ୍ରକୁ ପୁରା ନିଖୁଣ ଭାବେ ଆଙ୍କିଦେବ, ସେ ହେଲା। ସେ ପେଣ୍ଟର ପାଖେ ସେଇ ଆବିଲିଟି ଅଛି, ସ୍ପେସିଆଲ୍ ଆବିଲିଟି, ବୁଝିଲା। ପେଣ୍ଟର ହେଲା କି ଚିତ୍ରକାର ହେଲା, ଏମିତି ବି କିଛି କୁହ ଯେଉଁମାନେ କି ଇମେଜ୍ ଦେଖିନା କି ମ୍ୟାପ୍ ରିଡ଼ିଂ ବାଲା କରିଦେବେ, ମଧ୍ୟ କିଛି ଗୋଟେ ଡାଇଗ୍ରାମକୁ ସେ ଭଲ ଭାବେ ଦେଖିଦିଅନ୍ତି, ବା ଆବଷ୍ଟ୍ରାକ୍ଟ ଥିଙ୍କିଂ ମଧ୍ୟ କରିଦେଇପାରନ୍ତି, ସେ କ'ଣ ହେଇପାରେ ଏଇଭଳି ଚିତ୍ରଟା ଆଙ୍କା ଯାଇପାରିବ। ତାଙ୍କ କ୍ରିଏଟିଭ୍ ଥିଙ୍କିଂ ଯେଉଁ ସ୍ପେସିଆଲ୍ ଆବିଲିଟି ମାନଙ୍କର ଥାଏ, ବୁଝିଲା। ତାପରେ ଆସିଲା ନ୍ୟୁମେରିକାଲ୍ ଆବିଲିଟି। ନ୍ୟୁମେରିକାଲ୍ ମାନେ ନମ୍ବର ରିଲେଟେଡ଼୍, ଆମେ ଜାଣିଥାଉ ମ୍ୟାଥମେଟିକ୍ସ କଥା କୁହ, ଯେ ସେଇଟା ହେଉଛି ମ୍ୟାଥମେଟିକ୍ସ ମାନଙ୍କର କ'ଣ ହୋଇଥାଏ?
मैथमेटिक्स रे न्यूमेरिकल कथा आए जे कैलकुलेशन ताकर बहुत स्पीड थाए बुझेगा से भाई एबिलिटी जन जनकर थाए बुझेगा एमती एबिलिटी सब देखा जाए कैलकुलेशन बहुत स्पीड करदे किसी किसी मैथ प्रॉब्लम को अलग प्रकार करेंगे आम गोटे प्रकार करवा किंतु तांकर गोटे कैलकुलेशन तो स्पीड अच्छी से एबिलिटी थ्रू से कौन करदे बहुत डिफरेंट वे रे कर मैथ प्रॉब्लम्स को बुझेगा यहाँ गोटे न्यूमेरिकल एबिलिटी अच्छी तापर कौन कला गोटे वर्ड फ्लुएंसी वर्ड तुम बुझीपार देख गोटे एग्जांपल कहबी आम धर ओडिया पिला ओडिया को जो फ्लुएंसी रे कहबा धर आम इंग्लिश बर्तमान शिखुचे बा इंग्लिश लैंग्वेज को आम कहबा से अनुसार फ्लुएंसी से कौन हो कमिज ओडिया रे आमर फ्लुएंसी कौन हम बढ़ीज कि इंग्लिश रे कमिज बुझेगा तो फ्लुएंसी मान बुझिपाल जे वर्ड फ्लुएंसी माने कम समय भितर बहुत वर्ड की यूज कर पारुछि बा फटाफट के स्पीकिंग स्किल अच्छी जे स्पीकिंग कर पारुछि बुझेगा आम ओडिया रे जहाँ ता कहदा फटाफट फटाफट कि इंग्लिश रे भाबा को पड़ुछि बुझेगा हेते एक्विजिशन आमर है नै सेटा हला वर्ड फ्लुएंसी बुझेगा ये गोटे प्रकार एबिलिटी तापर देखिया गोटे रीजनिंग एबिलिटी माने कौन रीजनिंग रिलेटेड गोटे गोटे पजल धर किसी गोटे गोटे पिला थे कौन करेंगे धर क्यूब सल्व करेंगे सी गोटे रीजनिंग एबिलिटी क्यूब को फटाफट फटाफट सल्व करदे बुझिपाल सी गोटे ताकर रीजनिंग एबिलिटी बा लॉजिकल थिंकिंग कह लॉजिकल थिंकिंग किसी गोटे जिनस को से बुझे लॉजिकली ही बुझे एला लॉजिकल थिंकिंग को कि रीजनिंग एबिलिटी तांकर को पजल सॉल्विंग कथा को से मानकर रीजनिंग एबिलिटी हो आ गोटे जिनस कौन है देख तापर लास्ट जो अच्छी आमर जो एबिलिटी सी है परसेप्चुअल स्पीड माने देख देख यहाँ हूँ परसेप्चुअल स्पीड ये कौन था परसेप्चुअल स्पीड रे कौन हुए कि किसी गोटे जिन आम क्विक आइडेंटिफिकेशन करवा अभी अन्य प्रकार यार मीनिंग कौन कहवा क्विक आइडेंटिफिकेशन बुझेगा क्विक आइडेंटिफिकेशन माने आम जे किसी गोटे जिनस को देख आम आगे देखा दे तो जो प्रॉब्लम को एमती देखा दिज्व जे भिजुआली देख बा ये देख से जगार आम कौन करा डिफरेन्स पार फटाफट आम कौन करा क्विक आइडेंटिफिकेशन कर जे एटा ऑड हम एटा ट्रू एटा फॉल्स एटा ऑड या भीतर डिफरेन्स एतकी ये परसेप्चुअल स्पीड को आकार आम ग्रहण करुचे केते स्पीड रे आम गोटे जिनस को सेंस कर पारुचे सी है परसेप्चुअल स्पीड क्विक आइडेंटिफिकेशन बुझेगा मेन कनसेप्ट है क्विक आइडेंटिफिकेशन आम केमती कर पारे गोटे गोटे जिनस भितर बुझेगा सी है परसेप्चुअल स्पीड बुझेगा ये थिला थर्स्टन का थ्योरी बुझेगा 7टा एबिलिटी कहली जे मनीष पाखे से कहले 7टा एबिलिटी ही देखा जाए किए कहते थर्स्टन कहते आउ थर्स्टन मध्य कौन कहते क्रिटिसाइज क्या कर क्रिटिसाइज करटा कौन कि जो माने जो थ्योरी देते जेनेराल माने जो बुद्धि गुड़ाक किसी प्रकार कौन होता है जेनेराल आए से जेनेराल कनसेप्ट को से कौन करे बेसी क्रिटिसाइज कर जे मनीष पाखे जेनेराल बोले हिंदी किसी ना सब निज स्किल द्वारा ही सब कुछ शिखिपारे बुझेगा यहाँ है कथा है आउ थे कहीदे देख फास्ट अच्छी कौन भर्बाल कंप्रेहेंशन सेकेंड आम कौन करते जे मेमोरी एबिलिटी जनकर अच्छी थर्ड रे स्पेशियल किसी गोटे इमेज को देखना कि इमेज उपर तार जो ज्ञान अच्छी से स्पेशियल एबिलिटी फोर्थ रे आम देखुले जे न्यूमेरिकल मैथमेटिक्स रे कैलकुलेशन रे जन प्रवीण अच्छा से न्यूमेरिकल तापर आ गोटे कौन स्पीकिंग रिलेटेड आम जमी वर्ड फ्लुएंसी वर्ड जो यूज कर फ्लुएंसी कथा कहबार जो फ्लुएंसी सेटा है वर्ड फ्लुएंसी तापर अच्छी गोटे रीजनिंग एबिलिटी जन जनकर रीजनिंग उपर बहुत भल नॉलेज ही थाए सी रीजनिंग एबिलिटी लास्ट रे आम जोटा कहते यहाँ परसेप्चुअल स्पीड माने ताको कौन किसी गोटे जस्ट इनपुट देदेले से फटाफट से धरी निए बा क्विक आइडेंटिफिकेशन कर दिए सेटा है परसेप्चुअल स्पीड बुझेगा आई होप भावुँ आपण मानक भल भाव बुझे पारे ठीक अच्छे ये आम क्लास टी एंड कर तो जय जगन्नाथ।